ຮ້ານຢູ່ທີ່ໄອຄອນສະຫຍາມ. ໄອຄອນສະຫຍາມ. ໂອ້ ດູຄລິບຕະຫຼອດນະ. ຢາກໄປ. ແມ່ນ. ຢາກໄປ. ຢາກໄປບໍ່? ໂດຍ ກໍເຮັດຄລິບຕະຫຼອດນະ ມີໂອກາດຈະໄດ້ໄປນະ. ແມ່ນ. ໄປຖ່າຍຄລິບທີ່ໄທດ້ວຍ. ເຫັນບໍ່ທຸກຄົນ ອັນນີ້ກໍຕໍ່ຄິວເຊັ່ນດຽວກັນນະ ຕໍ່ຄິວ ຕໍ່ແຖວເລີຍເນາະ ຕໍ່ແຖວເຂົ້າໄປ ບ່ອນທີ່ຕໍ່ແຖວ ເຫັນບໍ່ ມີທາງອອກທາງເຂົ້າເນາະ. ອັນນີ້ກໍຈະເປັນທາງອອກ ແລ້ວເພິ່ນກໍຈະເລີ່ມເຮັດຫົນທາງທີ່ຈະອອກເຂົ້ານະທຸກຄົນ ເພື່ອແບບຕໍ່ຄິວຕໍ່ແຖວນະທຸກຄົນ. ຮ້ານຄ້າແຕ່ລະຮ້ານນີ້ກໍເປັນອາຫານຂອງຄົນໄທນະທຸກຄົນ ທີ່ໝ່ຳກັບໝ່ຳມາຈັດງານນີ້ນະທຸກຄົນ. ມາຈັດງານນີ້ທີ່ພາກຊັນ. ເຮີ້ຍ ຕຶກໃຫຍ່ມາກທຸກຄົນເນາະ. ເຂດນີ້ແຫຼະບຸນມະນີມັກທີ່ສຸດ ແບບເປັນຕຶກໃຫຍ່ໆ ຄືເມືອງໄທເລີຍ ເຫັນບໍ່ທຸກຄົນ ເປັນຄືເມືອງໄທເລີຍ. ສະບາຍດີພີ່ນ້ອງເມືອງໄທ ສະບາຍດີຄົນລາວທີ່ເຮັດວຽກຢູ່ເມືອງໄທ ແລ້ວກໍສະບາຍດີຄົນໄທທຸກໆຄົນທີ່ເຮັດວຽກຢູ່ຕ່າງແດນນະຄັບ. ທຸກຄົນ ຕອນນີ້ບຸນມະນີກໍຢູ່ທີ່ໜ້າພາກຊັນເນາະ ແຖວເຂດວຽງຈັນເຊັນເຕີນະທຸກຄົນ. ດຽວຈະໃຫ້ດູອ້ອມໆ ປາ ຕຶກງາມແຮງນະທຸກຄົນ ເຫັນບໍ່? ແຖວນີ້ເນາະ ບຸນມະນີມັກເລີຍ ມັນແບບ ມັນເປັນຕຶກງາມນະທຸກຄົນ ແລ້ວເປັນຈຸດສູນກາງຂອງນະຄອນຫຼວງວຽງຈັນ. ແລ້ວຕອນນີ້ບຸນມະນີກໍຈະພາທຸກຄົນໄປດູການຈັດບູດຂອງລຸງໝ່ຳນະທຸກຄົນ ລຸງໝ່ຳຈົກມົກ ເຊິ່ງເປັນວັນສຸດທ້າຍນະ ມື້ນີ້ທີ່ລຸງໝ່ຳໄດ້ຈັດງານອາຫານໄທທີ່ພາກຊັນນະທຸກຄົນ ພາກຊັນຢູ່ນະຄອນຫຼວງນີ້ ເຊິ່ງເປັນເວລາ ໃຊ້ເວລາປະມານ 6-7 ມື້ນະທຸກຄົນ ຕິດກັນເລີຍນະທຸກຄົນ. ແລ້ວມື້ນີ້ບຸນມະນີກໍຈະພາທຸກຄົນໄປດູບັນຍາກາດນະທຸກຄົນ ໄປເບິ່ງບັນຍາກາດວ່າງານໃນມື້ສຸດທ້າຍນີ້ຈະອະລັງການ ຫຼືວ່າມີຄົນຫຼາຍສ່ຳໃດນະທຸກຄົນ ເຫັນບໍ່? ທຸກຄົນ ປາ ນີ້ທຸກຄົນ ອັນນີ້ກໍຈະເປັນທາງນອກນະທຸກຄົນ ເປັນທາງນອກ. ແລ້ວບຸນມະນີກໍຈະໄປດູເບິ່ງເນາະ ໄປດູເບິ່ງວ່າຂ້າງໃນມັນມີຄົນຫຼາຍສ່ຳໃດນະທຸກຄົນ ແລ້ວກໍບ່ອນທີ່ລຸງໝ່ຳຈົກມົກໄດ້ຈັດງານນະທຸກຄົນ. ຕອນນີ້ກໍຢູ່ໃນກາງພາກຊັນນະທຸກຄົນ. ໂອ້ໂຫ ມາຮອດນີ້ ກ່ອນຈະເຂົ້າປະຕູກໍເຢັນມາກນະທຸກຄົນ. ດຽວຖ່າຍບັນຍາກາດໃຫ້ທຸກຄົນດູນະຄັບ. ທາງໜ້າ ດຽວບຸນມະນີຖ່າຍກ້ອງຫຼັງໃຫ້ທຸກຄົນດູ. ທຸກຄົນ ອັນນີ້ກໍຈະເປັນບັນຍາກາດທາງນອກນະທຸກຄົນ. ວ້າວ ຕຶກ ເຮີ້ຍ ຕຶກໃຫຍ່ມາກທຸກຄົນເນາະ. ເຂດນີ້ແຫຼະບຸນມະນີມັກທີ່ສຸດ ແບບເປັນຕຶກໃຫຍ່ໆ ຄືເມືອງໄທເລີຍ ເຫັນບໍ່ທຸກຄົນ ເປັນຄືເມືອງໄທເລີຍເນາະ. ສ່ວນນັ້ນຈະເປັນອາຫານທີ່ຄົນລາວວາງຂາຍນະທຸກຄົນ. ແລ້ວຢູ່ທີ່ທາງຫຼັງຂອງພາກຊັນນີ້ຈະເປັນຂອງງານລຸງໝ່ຳຈົກມົກທີ່ມາຈັດນະທຸກຄົນ. ດຽວບຸນມະນີກໍຈະເຂົ້າໄປດູຂ້າງໃນນະທຸກຄົນ ແລ້ວກໍຊິພາທຸກຄົນດູບັນຍາກາດ ວ່າບັນຍາກາດໃນງານມື້ສຸດທ້າຍຈະຫຼາຍສ່ຳໃດນະທຸກຄົນ. ບຸນມະນີກໍຊິລອງໄປດູນະທຸກຄົນ. ນີ້ ພາທຸກຄົນເຂົ້າໄປໃນນີ້ແບບເຢັນໆເລີຍ. ວ້າວ ບຸນມະນີກໍບໍ່ໄດ້ມາດົນນະທຸກຄົນ. ພາກຊັນມາເທື່ອທີສອງທີ່ບຸນມະນີໄດ້ມາຕອນນັ້ນນະທຸກຄົນ ຕອນທີ່ຖ່າຍງານລຸງໝ່ຳຈົກມົກນະທຸກຄົນ. ແຕ່ວ່າຕອນນີ້ບຸນມະນີກໍຈະເຂົ້າໄປອີກ ໄປເບິ່ງບັນຍາກາດນະທຸກຄົນ. ເຫັນບໍ່ ເຂົ້າໄປຂ້າງໃນແບບມີອໍຣາມາກທຸກຄົນ ເຫັນບໍ່? ວ້າວ ສຸດຍອດແລ້ວທຸກຄົນ. ບ່າວບຸນມະນີກໍແບບວ່າ ອັນນີ້ກໍຄືເມືອງໄທເລີຍນະທຸກຄົນ ເຫັນບໍ່? ນີ້ນະ ເພາະວ່າບໍ່ໄດ້ໄປເມືອງໄທເນາະ ແຕ່ວ່າເຫັນຄລິບຂອງຊາວວອນບໍ ພີ່ໂບບໍ ປະມານນັ້ນນະທຸກຄົນ. ບ່າວໂບທີ່ຢູ່ເມືອງໄທ ແບບບັນຍາກາດໃນການທີ່ເຂົ້າຫ້າງ ຫ້າງວາງຂາຍເຄື່ອງແບບງາມແຮງນະທຸກຄົນ. ແລ້ວກໍບ່າວບຸນມະນີເຂົ້າໄປໃນກໍຈະປະມານແບບຄືເມືອງໄທເລີຍນະທຸກຄົນ ເຫັນບໍ່? ເບິ່ງບັນຍາກາດນະທຸກຄົນ ເບິ່ງບັນຍາກາດ. ໂອ້ໂຫ ສຸດຍອດຈິງໆນະທຸກຄົນ ສຸດຍອດຫຼາຍເລີຍ ງາມແຮງນະທຸກຄົນ. ບ່າວບຸນມະນີກໍຈະກຳລັງຈະອອກນອກນະທຸກຄົນ ເຫັນບໍ່ ຂ້າງນອກນີ້. ແລ້ວບຸນມະນີຈະຂຶ້ນຊັ້ນສອງນະທຸກຄົນ ຊັ້ນສອງແລ້ວຊິເບິ່ງວ່າ ຊິຖ່າຍລົງລຸ່ມນະ ວ່າເບິ່ງບັນຍາກາດລຸ່ມມັນຈະຫຼາຍ ຄົນຫຼາຍສ່ຳໃດນະທຸກຄົນ. ທຸກຄົນ ຕອນນີ້ບ່າວບຸນມະນີກໍຈະຂຶ້ນຊັ້ນສອງນະທຸກຄົນ ແລ້ວກໍຈະຖ່າຍລົງລຸ່ມໃຫ້ທຸກຄົນດູວ່າບັນຍາກາດຢູ່ລຸ່ມແບບງາມສ່ຳໃດນະທຸກຄົນ. ເປັນບັນຍາກາດທີ່ແບບວ່າເຫັນແຕ່ໜັງສືໄທນະທຸກຄົນ ທີ່ຈັດງານນີ້ເນາະ ແຕ່ລະຕູບແຕ່ລະອັນນັ້ນຫັ້ນນະ. ດຽວບຸນມະນີກໍຈະຖ່າຍໃຫ້ທຸກຄົນດູນະທຸກຄົນ. ເປັນໃດເຮົາກໍໄປຕິດຕາມນຳກັນນະທຸກຄົນ ວ່າຂຶ້ນທາງໃດນີ້. ອ້າວ ບ່າວບຸນມະນີກໍຈະລອງຂຶ້ນຢູ່ເທິງນະທຸກຄົນ ເຫັນບໍ່? ໂອ້ໂຫ ສຸດຍອດເລີຍ. ວ້າວ ທຸກຄົນ ອັນນີ້ໜ້າຈະເປັນຊັ້ນສາມນະທຸກຄົນ ທີ່ບຸນມະນີຂຶ້ນເມືອ. ໂອ້ ທຸກຄົນເຫັນບໍ່? ຄົນເຕັມເລີຍເນາະ. ວ້າວ ນີ້ກໍຄົນເຕັມເລີຍນະທຸກຄົນ ເຫັນບໍ່? ສຸດຍອດເລີຍທຸກຄົນ. ໂອ້ໂຫ ຮ້ານແຕ່ລະຮ້ານນະທຸກຄົນ ຮ້ານຄ້າແຕ່ລະຮ້ານນີ້ກໍເປັນອາຫານຂອງຄົນໄທນະທຸກຄົນ ທີ່ໝ່ຳກັບໝ່ຳມາຈັດງານນີ້ນະທຸກຄົນ. ມາຈັດງານນີ້ທີ່ພາກຊັນ. ໂອ້ ທຸກຄົນ ຄົນລາວກໍຫຼາຍຄົນນະທຸກຄົນ. ມື້ນີ້ກໍເປັນມື້ວັນທິດ ວັນທີ 23 ນະທຸກຄົນ ເປັນວັນສຸດທ້າຍໃນການທີ່ຈັດງານນີ້ຂຶ້ນມາເນາະ. ວ້າ ທຸກຄົນເຫັນບໍ່ ຄົນເຕັມເລີຍທຸກຄົນ. ບັນຍາກາດແບບສະໄຕຄືເມືອງໄທເນາະທຸກຄົນ ເຫັນບໍ່? ເປັນຕຶກແບບຕຶກສູງໆ ເຫັນບໍ່ທຸກຄົນ ເຫັນບໍ່? ນີ້ ນີ້ທຸກຄົນເຫັນບໍ່? ໂອ້ໂຫ ທຸກຄົນເນາະ ບ່າວບຸນນີ້ກໍຢາກໄປຊີມອາຫານນີ້ລະ ແຕ່ວ່າຢາກຊີມຫຼາຍໆອາຫານ ແຕ່ວ່າມັນແພງນະທຸກຄົນ ມັນແພງຫຼາຍແລ້ວ. ສຳລັບບ່າວບຸນມື້ນີ້ເນາະ ຄັນວ່າຕີເງິນກີບມັນກໍຈະແພງຫຼາຍ ແຕ່ວ່າເງິນບາດກໍຈະບໍ່ປານໃດນະທຸກຄົນ ເພາະວ່າມັນຖືກ 70 ເງິນບາດກໍປະມານ 20 30 ບາດນີ້ ປະມານນັ້ນ ຫຼືວ່າ 40 ປະມານນັ້ນ. ນີ້ລະທຸກຄົນ ໂອ້ໂຫ ຄົນເຕັມເລີຍນະທຸກຄົນ. ໂອ້ໂຫ ດຽວບຸນນີ້ກໍຈະລົງໄປຢູ່ລຸ່ມນະທຸກຄົນ ໄປຢູ່ຂ້າງລ່າງ ແລ້ວກໍຈະຖ່າຍໃຫ້ທຸກຄົນດູ ເຫັນບໍ່? ອັນນີ້ຄົນໄປເຕັມເລີຍທຸກຄົນ ເຫັນບໍ່? ນີ້ ທາງໃດກໍເຕັມໝົດເລີຍ ເຫັນເນາະ. ບ່າວບຸນນີ້ກໍຈະລົງໄປຢູ່ລຸ່ມ ແລ້ວກໍຖ່າຍໃຫ້ທຸກຄົນດູບັນຍາກາດ ຖ່າຍອາຫານນະທຸກຄົນ. ບ່າວບຸນນີ້ກໍຈະລົງໄປດູນຳກັນນະທຸກຄົນ ໄປຖ່າຍບັນຍາກາດ ແລ້ວກໍເບິ່ງອາຫານໂຕໃດທີ່ບ່າວບຸນນີ້ຢາກຊີມ ຢາກກິນແທ້ໆ ບ່າວບຸນນີ້ຈຶ່ງຊື້ນະທຸກຄົນ ເພາະວ່າຊ່ວງນີ້ເກັບຕັງກ່ອນ. ໂອເຄທຸກຄົນ ໄປດູນຳກັນເລີຍ ໄປເລີຍຄັບ. ວ້າວ ຄົນເຕັມເລີຍນະນີ້ນະ. ໂອ້ ອັນນີ້ຈະເປັນຊັ້ນທີສອງນະທຸກຄົນ ທີ່ບ່າວບຸນມານີຂຶ້ນເມືອ. ສຸດຍອດເລີຍນະທຸກຄົນ ເບິ່ງ ຮ່ອມໃດ ຮ່ອມໃດແຈໃດກໍເຕັມເລີຍນະທຸກຄົນ ເຫັນບໍ່? ໂອ້ໂຫ ຜູ້ໃດກໍຢາກຊີມນະອາຫານໄທເນາະ ເພາະວ່າດົນໆໄດ້ກິນທີປະມານນັ້ນນະ. ດຽວບ່າວບຸນນີ້ກໍຊິລົງໄປລຸ່ມເລີຍນະທຸກຄົນ ໄປຖ່າຍຄລິບຢູ່ລຸ່ມເລີຍ. ໂອ້ ທຸກຄົນເນາະ ຕອນນີ້ກໍ 6 ໂມງແລງແລ້ວນະທຸກຄົນ 6 ໂມງປາຍ 5 6 ໂມງປາຍ 5 ນາທີ 6 ໂມງເຢັນນະທຸກຄົນ. ຄົນກໍກຳລັງແຫ່ເຂົ້າມານະທຸກຄົນ. ດຽວບ່າວບຸນນີ້ກໍຈະຖ່າຍຄລິບໃຫ້ທຸກຄົນ ໃຫ້ຫຼາຍໆຄົນໄດ້ເຫັນນະທຸກຄົນ. ຕອນນີ້ກໍບັນຍາກາດກຳລັງຄຶກຄື້ນເນາະທຸກຄົນ ມີຄົນແຫ່ເຂົ້າມາຫຼາຍແລ້ວນະທຸກຄົນ ໄປດູນຳກັນນະ. ດຽວບ່າວບຸນນີ້ກໍຈະຫາບ່ອນທີ່ຈະຍ່າງໄປກ່ອນນະທຸກຄົນ. ບ່າວບຸນນີ້ກໍຈະຍ່າງມາທາງນີ້ ດຽວຊິຕັ້ງກົກຕົ້ນ ພາທຸກຄົນຍ່າງໄປດູເນາະ ບັນຍາກາດໃນງານ ແລ້ວກໍວ່າມີອາຫານຫຍັງແດ່ນະທຸກຄົນ. ດຽວບ່າວບຸນນີ້ກໍຈະເລີ່ມຕົ້ນແຕ່ທາງນອກນະທຸກຄົນ ທາງນັ້ນເຂົ້າມາ. ຄົນເຕັມເລີຍນະທຸກຄົນ ຢູ່ທາງຫຼັງ ທາງລຸ່ມ ວ່ານັ່ງກິນອາຫານນະ. ດຽວບຸນມານີກໍຈະ ອັນນີ້ໜ້າຈະເປັນຮ້ານອາຫານລາວນະທຸກຄົນ ຮ້ານອາຫານລາວ. ອັນນີ້ໜ້າຈະເປັນຮ້ານອາຫານລາວເນາະ ແຕ່ຕົ້ນ ແຕ່ເລີ່ມນີ້ມານະທຸກຄົນ ເຫັນບໍ່? ເລີ່ມນີ້ມາ ກໍຈະເປັນຮ້ານອາຫານລາວເນາະ ທີ່ເຫັນໜັງສືລາວເນາະ ແຕ່ວ່າໂລໂກ້ ຫຼືວ່າອີ່ຫຍັງກໍຂຶ້ນກັບພີ່ໝ່ຳກັບໝ່ຳນະທຸກຄົນ ເຫັນບໍ່? ວ້າວ ຄົນເຕັມເລີຍນະທຸກຄົນ. ດຽວບຸນນີ້ກໍຈະຖ່າຍໃຫ້ທຸກຄົນດູເນາະວ່າ ຄົນລາວຈະມີຫຼາຍຄົນບໍ່ທີ່ຈະຊິມອາຫານໄທນະທຸກຄົນ. ດຽວຊິຖ່າຍໃຫ້ທຸກຄົນດູນະ ວ່າ ອັນນີ້ກໍຈະເປັນອາຫານໄທໃຊ່ໄໝ ຫຼືວ່າເປັນອາຫານລາວ? ສະບາຍດີ. ອັນນີ້ກໍຈະເປັນອາຫານຊູຊິນະທຸກຄົນ ປາແຊລມອນ ໜ້າຈະແພງມາກນະ ແຊລມອນ. ດຽວບ່າວບຸນນີ້ກໍຈະໄປເນາະ ອ້ອມໄປອ້ອມມາ ແລ້ວກໍຈະດູວ່າໂຕໃດທີ່ຕົວເອງມັກຫັ້ນນະທຸກຄົນ ແລ້ວກໍຈະຊື້. ເຫັນບໍ່? ບ້ານກະແລັມ ໂອ້ ຕອນນີ້ຄົນກໍກຳລັງເລີ່ມຫຼັ່ງໄຫຼເຂົ້າມາແລ້ວນະທຸກຄົນ. ມື້ກ່ອນບ່າວບຸນນີ້ກໍກິນກະເພາະປານີ້ແລ້ວເນາະ. ດຽວຊົມເປັດຍ່າງ ໂອ້ ອັນນີ້ເປັດຍ່າງນະທຸກຄົນ ກໍຈະເປັນອາຫານໄທ. ວັນນີ້ວັນສຸດທ້າຍ ຂໍໂທດເນາະທຸກຄົນ. ຄົນໄທໃຊ່ໄໝທຸກຄົນ? ໜ້າຮັກມາກ. ດຽວບ່າວບຸນມານີກໍຈະຖ່າຍດູນະທຸກຄົນ. ເຫັນບໍ່ທຸກຄົນ ໃນການທີ່ຄວາມຄົນລາວຢາກອາຫານໄທນະທຸກຄົນ ເຫັນບໍ່? ອັນນີ້ກໍຈະເປັນແຖວນະຄັບທຸກຄົນ ບ່ອນທີ່ຕໍ່ແຖວ ເຫັນບໍ່? ມີທາງອອກທາງເຂົ້າເນາະ. ອັນນີ້ກໍຈະເປັນທາງອອກ ແລ້ວເພິ່ນກໍຈະເລີ່ມເຮັດຫົນທາງທີ່ຈະອອກເຂົ້າແລ້ວນະທຸກຄົນ ເພື່ອແບບຕໍ່ຄິວຕໍ່ແຖວນະທຸກຄົນ ຕໍ່ແຖວທີ່ແບບວ່າຊື້ອາຫານກໍຕ້ອງໄດ້ຕໍ່ແຖວເນາະ ເພາະວ່າຄົນມັນຫຼາຍແຮງ. ວ້າວ ເຫັນໄໝທຸກຄົນ? ອຸ້ຍ ວ້າວ ເຫັນບໍ່ທຸກຄົນ? ອັນນີ້ກໍຈະເປັນທາງອອກທາງເຂົ້າທີ່ແບບວ່າເຮັດຈັດແຖວມາທຸກຄົນ ຈັດແຖວເຂົ້າຊື້ອາຫານ ເຫັນບໍ່? ອັນນີ້ເຂົ້ານີ້ນະທຸກຄົນ ເຂົ້າຕໍ່ນີ້ ແລ້ວກໍໄປຫັ້ນນະທຸກຄົນ ເຫັນບໍ່ເນາະ? ອັນນີ້ຈະເປັນທາງເຂົ້າເນາະ ທາງເຂົ້ານີ້ ເຂົ້ານີ້ ແລ້ວກໍ ເຂົ້າຄິວໄດ້ບໍ່? ເຫັນບໍ່? ນີ້ຕໍ່ຄິວ ໜ້າຈະເຂົ້າຕົວນີ້ ເຫັນບໍ່ທຸກຄົນ? ອັນນີ້ບ່ອນທີ່ຕໍ່ຄິວເຂົ້າມານະທຸກຄົນ ເຫັນບໍ່? ແມ່ນ ຫຼາຍໆຄົນກໍຢາກກິນແບບອາຫານເມືອງໄທປະມານນັ້ນນະທຸກຄົນ ເຫັນບໍ່? ແນວນີ້ແຫຼະເນາະ ຕໍ່ຄິວ ເຫັນບໍ່ທຸກຄົນ? ດຽວມື້ນີ້ກໍຈະຖ່າຍການຕໍ່ຄິວ ເຫັນບໍ່? ຕໍ່ຄິວຍາວເລີຍ. ແລ້ວອັນນີ້ກໍຕໍ່ຄິວເຊັ່ນດຽວກັນນະທຸກຄົນ ຄົນເຍອະມາກນະທຸກຄົນ. ດຽວບ່າວບຸນມານີກໍຈະເຂົ້າໄປ ເຫັນບໍ່ທຸກຄົນ? ອັນນີ້ກໍຕໍ່ຄິວເຊັ່ນດຽວກັນ ເຫັນບໍ່? ຕໍ່ຄິວ ຕໍ່ຄິວ ຕໍ່ແຖວເລີຍເນາະ ຕໍ່ແຖວເຂົ້າໄປ. ເຂົ້າຫຼາມຈຽວ ໂອ້ ເຂົ້າຫຼາມ ເດີ ຫ້າບາງແສນເດີ ຫ້າບາງແສນໜຶ່ງ ເຂົ້າຫຼາມໄທນະທຸກຄົນ. ໂອ້ ເຂົາເຈົ້າຈະເຮັດແບບ ໃສ່ເດີ ສະແກນຢູ່ນີ້ເດີ. ໂອ້ ທຸກຄົນເຫັນບໍ່? ເຈົ້າແລກຕຳນານ ຕົ້ນຫຍັງເກາະ ບ່າວບຸນມານີກໍອ່ານໄມ່ອອກ ພາສາໄທນະທຸກຄົນ. ເຫັນບໍ່? ເຂົ້າຫຼາມ ປ້າເຮັດແນວນີ້ເລີຍເນາະ ເຂົ້າຫຼາມເມືອງໄທ ແບບເຂົາເຈົ້າຈະບໍ່ໄດ້ປອກ ບໍ່ໄດ້ປອກຕົວນີ້ເລີຍເນາະ ແບບເປັນແບບສົດໆເລີຍ. ໂອ້ ກະບອກລະ 25,000 ກີບນະທຸກຄົນ ຫ້າກະບອກແສນກີບ. ສະບາຍດີ ນີ້ທຸກຄົນ ໂອ້ ເຫັນບໍ່ທຸກຄົນ? ອັນນີ້ກໍຈະເປັນຮ້ານຂອງເມືອງໄທ ພີ່ນ້ອງຂອງເມືອງໄທໝົດເລີຍນະທຸກຄົນ. ชิมดู หอມ นุ่ม ละมุน ไม่หวานมาก ກະອີ່ຫຍັງເກາະ ກ່ອງດຽວ 80 ສອງກ່ອງ 150,000 ຈ້າ. ກະລະແມໄດ້ ໜົມເປ້ຍໄດ້ ລວມໄດ້ໝົດຈ້າ. ອາຫານເມືອງໄທເນາະ นุ่ມ ຫອມ ລະມຸນ ອັນນີ້ຊີມບໍ່? ชิມຈ້າ ชิມ ชิມຈ້າ ຂໍຊີມນະຄັບ ພີ່ນ້ອງເມືອງໄທ ເມືອງໄທນະທຸກຄົນ ພີ່ນ້ອງເມືອງໄທທີ່ມີໃຫ້ຊີມນະທຸກຄົນ. ດຽວບ່າວບຸນມານີກໍຈະຊີມດູ. ເອົາສອງຢ່າງເລີຍນະພີ່ນະ. ຕອນນີ້ຄົນເຕັມແລ້ວນະທຸກຄົນ ເຫັນບໍ່? ເສັ້ນທາງໄປເຫັນບໍ່? ຄົນເຕັມເລີຍເນາະທຸກຄົນ ເຕັມເລີຍ. ດຽວ ສະບາຍດີ. ໂອ້ ທຸກຄົນ ຄົນເຕັມເລີຍເນາະ ຄົນເຕັມເລີຍ. ຢາກກິນປາແຊລມອນນະທຸກຄົນ. ໂອ້ໂຫ ອາຫານທະເລ ເຫັນບໍ່? ວ້າວ ມີກຸ້ງສົດ ມີປາແຊລມອນ ເຫັນບໍ່? ຂ້າງຫຼັງບຸນມານີ. ແຕ່ວ່າມັນໜ້າຈະແພງນະ ປາແຊລມອນ. ບ່າວບຸນມານີກໍບໍ່ກິນນະ. ດຽວຊິຍ່າງອ້ອມໆໃຫ້ຫຼາຍຮອບນະທຸກຄົນ. ຍ່າງອ້ອມໆຫຼາຍໆຮອບ ຖ້າວ່າຢາກເຂົ້າແລ້ວກໍຈຶ່ງຈະຊື້ກິນນະທຸກຄົນ. ໂອ້ໂຫ ປະຢັດ ປະຢັດງົບ ປະຢັດງົບ. ອັນນີ້ມາຖ່າຍຊື່ໆນະທຸກຄົນ ມາຖ່າຍບັນຍາກາດໃຫ້ທຸກຄົນດູວ່າພີ່ນ້ອງຄົນລາວກໍຢາກອາຫານໄທປະມານນັ້ນນະທຸກຄົນ. ດຽວຈະຖ່າຍກ້ອງຫຼັງໃຫ້ທຸກຄົນດູນະ. ເຫັນບໍ່ທຸກຄົນ? ອັນນີ້ກໍຈະເປັນການທີ່ແບບໄດ້ຂາຍດີແຮງນະທຸກຄົນ ຫຼາຍໆຄົນເນາະ ຫາຊື້ ແລ້ວກໍຈະເປັນພີ່ນ້ອງເມືອງໄທນະ. ບໍ່ຮູ້ວ່າວັນນີ້ລຸງໝ່ຳກໍຈະມາຫຼືບໍ່ນະທຸກຄົນ ບໍ່ຮູ້ຄືກັນນະ. ວ້າວ ຄົນກໍເລີ່ມຈະເຂົ້າມາຫຼາຍໆເນາະທຸກຄົນ ເພາະວ່າຕອນນີ້ກໍຍັງບໍ່ໄດ້ຄ່ຳປານໃດນະທຸກຄົນ. ຂະໜາດຍັງບໍ່ໄດ້ຄ່ຳປານນີ້ ຍັງບໍ່ໄດ້ມືດ ກໍຍັງມີຄົນມາຫຼາຍແລ້ວນະທຸກຄົນເນາະ. ຫຼືວ່າບ່າວບຸນມານີຈະກິນນຳບໍ່ເນາະທຸກຄົນເນາະ. ກິນນ້ຳກິນຊາອີ່ຫຍັງນະ. ທຸກຄົນ ຄົນເຕັມເລີຍ ເຫັນບໍ່? ຈັກແມ່ນອາຫານຫຍັງ ອາຫານຫຍັງລະທຸກຄົນ ເປັນພາສາໄທ ບ່າວບຸນນີກໍອ່ານບໍ່ໄດ້. ນີ້ ໝຶກສົດໃຊ່ໄໝ? ປາໝຶກສົດ ນ້ຳຈິ້ມແຊບ ປະມານນັ້ນ. ປາໝຶກ ໂອ້ ບ່າວບຸນນີຄິດວ່າຕ້ອງກິນອັນນີ້ແລ້ວແຫຼະ. ອັນນີ້ລາຄາເທົ່າໃດນໍ? ລາຄາເທົ່າໃດເຈົ້າ? ອັນໜຶ່ງລາຄາເທົ່າໃດ? 100,000 ກີບ. ໂອ້ ທຸກຄົນ ປາໝຶກ ປາສົດນະ ປາໝຶກສົດນະທຸກຄົນ 100,000 ກີບ ບໍ່ໄຫວ. ນີ້ເຫັນບໍ່ທຸກຄົນ ຫຼາຍໆຄົນເລີຍມາເນາະ. ດຽວບ່າວບຸນນີກໍຊິໄປຕໍ່ນະທຸກຄົນ ບ່າວບຸນນີກໍຈະບໍ່ກິນອາຫານທີ່ແພງຫຼາຍເນາະ. ເຮີ້ຍ ອັນນີ້ໜ້າຈະເປັນຄົນດັງໃຊ່ປະ? ວ້າວ ສະບາຍດີ FC ເພິ່ນນະທຸກຄົນ. ສະບາຍດີ FC ເດີເນາະ ພີ່ຕ່າຍໃຊ່ໄໝ? ນັກຮ້ອງລາວນະທຸກຄົນ ທີ່ແບບສຽງ ໂອ້ໂຫ ສຸດຍອດນະທຸກຄົນ ເຫັນບໍ່? ກໍເຫັນເພິ່ນເຊັ່ນດຽວກັນ. ດຽວບ່າວບຸນນີກໍຈະຍ່າງໄປຕໍ່ນະທຸກຄົນ ຍ່າງໄປຕໍ່ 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 ຍ່າງໄປເບິ່ງອີກນະທຸກຄົນ. ທຸລຽນ ທຸລຽນ ໂອ້ຍ ຂໍໂທດ ວ້າ ເຈົ້າຂອງເພິ່ນເນາະ. ທຸລຽນມາຈາກເມືອງໄທເດີຈ້າ ຈະເປັນຂອງຊຸມພອນເດີ. ທຸລຽນ ເຮົານີ້ກໍຢາກນະທຸກຄົນ ເຫັນອັນໃດກໍຢາກ ເຫັນອັນໃດກໍຢາກນະທຸກຄົນ. ວ້າວ ໄປດູຕໍ່ທຸກຄົນ ໄປດູຕໍ່ເນາະ. ອັນນີ້ກໍຈະເປັນອາຫານນະ ອັນນີ້ຈະເປັນທະເລສົດນະ ໝຶກ ປາໝຶກ. ນີ້ໄດ້ເຫັນນະທຸກຄົນ ກໍຈະເປັນອາຫານອັນນີ້ນະ ທອດມັນກຸ້ງ ທອດມັນກຸ້ງ ກ໋ວຍຕຽວໃຊ່ໄໝ? ຄົນເຍອະມາກນະທຸກຄົນ ລຽນແຖວກັນ. ວ້າວ ໄດ້ຂາຍດີແຮງນະທຸກຄົນ ຮ້ານນີ້ ເຫັນບໍ່? ທຸກຄົນອ່ານດູນະ ຮ້ານນີ້ຄົນເຕັມເລີຍເນາະ ຄົນລຽນແຖວ ແບບລຽນແຖວຊື້ຫັ້ນນະທຸກຄົນ ລຽນແຖວຊື້ ລຽນແຖວຊື້ອາຫານນີ້ເຕັມເລີຍນະທຸກຄົນ. ຄົນເຕັມນະທຸກຄົນ ຍ່າງລຽນແຖວເນາະ. ໂອ້ ບໍ່ກ້າລຽນແຖວເນາະ ຫຼາຍໆຄົນຢູ່ ເຫັນບໍ່? ຍັງຫຼາຍໆຄົນ ສອງ ສີ່ ຫົກ ແປດ 10 10 ປາຍຄົນເນາະ 10 ປາຍຄົນ. ຖ້າວ່າເຮົາລຽນແຖວເນາະ ກໍ ຖ້າວ່າເຮົາລຽນແຖວກໍຈະດົນເຕີບນະທຸກຄົນ. ໂອ້ຍ ດຽວບ່າວບຸນນີກໍຊິຍ່າງຕໍ່ນະທຸກຄົນ. ຈັກຊິກິນຫຍັງນໍຕອນນີ້ ຈັກຊິກິນຫຍັງນໍຕອນນີ້ເນາະ ຜູ້ໃດ. ວ້າວ ທຸກຄົນ ຄົນເຕັມເລີຍເນາະ. ພາບບັນຍາກາດເນາະທຸກຄົນ ຊາວນະຄອນຫຼວງກໍເຕັມພຶເລີຍນະທຸກຄົນ. ຜູ້ເຖົ້າຜູ້ແກ່ເພິ່ນກໍມາເຊັ່ນດຽວກັນເນາະ. ວ້າວ ອັນນີ້ກໍຈະເປັນປາທູນະທຸກຄົນ. ມາເບິ່ງຮ້ານປາທູນຳກັນ. ວ້າວ ອັນໜຶ່ງລະ 120,000 ກີບເນາະ. ປາທູ ປາທູ. ບ່າວບຸນນີກໍໜ້າຈະກິນນຳນະທຸກຄົນ ຊິກິນນຳເລີຍ ໂກໂກ້ນະ. ໜ້າຈະຖາມລາຄາກ່ອນ. ໂກໂກ້. ສະບາຍດີ. ໂກໂກ້ເດ? ໂກໂກ້ບໍ? ໂດຍ. ໂກໂກ້ ເຊົາກ້ວຍບໍ? ອັນນີ້ເຂົາເອີ້ນຫຍັງ? ເຊົາກ້ວຍ. ເຊົາກ້ວຍ. ໂດຍ. ລາຄາເທົ່າໃດເຈົ້າ? 50,000. ໂດຍ 50. ເອົາຈອນເລີຍເນາະ. ບ່າວບຸນນີກໍຈະກິນນຳນະທຸກຄົນ. ເປັນຂອງສູດຄົນໄທແມ່ນບໍ່? ຮະ? ອັນນີ້ຈະເປັນສູດຂອງຄົນໄທເລີຍແມ່ນບໍ່? ສູດຂອງຄົນໄທເລີຍຄັບ. ຮ້ານຢູ່ທີ່ໄອຄອນສະຫຍາມ. ໄອຄອນສະຫຍາມ. ໂອ້ ດູຄລິບຕະຫຼອດນະ. ຢາກໄປ. ແມ່ນ. ຢາກໄປ. ຢາກໄປບໍ່? ໂດຍ. ກໍເຮັດຄລິບຕະຫຼອດນະ. ມີໂອກາດຈະໄດ້ໄປນະ. ແມ່ນ. ໄປຖ່າຍຄລິບທີ່ໄທດ້ວຍ. ໂດຍ. ບ່າວບຸນນີກໍເນາະ ເພິ່ນຂາຍຢູ່ໄອຄອນສະຫຍາມນະທຸກຄົນ ເຫັນບໍ່? ອັນນີ້ເຂົາເອີ້ນຮ້ານຫຍັງເຈົ້າ? ລຸງເງິນ ລຸງເງິນກາເຟ ລຸງເງິນກາເຟໝໍ້ດິນ ກາເຟໝໍ້ດິນ ປະມານນັ້ນ. ແລ້ວລະບໍ່ ຫຍັງເນາະ? ໂອ້ ນີ້ຈະເປັນສູດໃນການເຮັດ ເພິ່ນເຮັດຢູ່ໄອຄອນສະຫຍາມ. ດຽວວ່າວັນນີ້ຂໍນິດໜຶ່ງ ອັນນີ້ບໍ? ໂອ້ ຊານົມນະ. ດຽວໄດ້ໄປໄອຄອນສະຫຍາມ ຈະໄດ້ກິນຢູ່ພຸ້ນອີກ. ວ້າ ທຸກຄົນ ດຽວວ່າວັນນີ້ຂໍຈ່າຍເງິນກ່ອນນະທຸກຄົນ. ຂອງລູກຄ້າຊາໄທດ້ານນີ້ເດີ ຊາໄທຂອງຂ້ອຍດ້ານນີ້ເດີ. 50,000 ຄັບ ຂອບໃຈ ຂອບໃຈຄັບ. ນີ້ທຸກຄົນໄດ້ແລ້ວເນາະ ໄດ້ນ້ຳແລ້ວທຸກຄົນ. ໂອ້ ໂກໂກ້ເປັນນ້ຳທີ່ບຸນມະນີມັກແຮງນະທຸກຄົນ. ນີ້ ຂໍກິນໂກໂກ້ໄປກ່ອນນະຄັບ. ມາທຸກຄົນ ບ່າວບຸນນີກໍຈະຂໍຊີມເລີຍນະ ໂກໂກ້ນະທຸກຄົນ ສູດເມືອງໄທນະທຸກຄົນ ຈາກລຸງເງິນກາເຟໝໍ້ດິນເນາະ ເອົາໝໍ້ດິນຕົ້ມນະທຸກຄົນ. ແລ້ວເພິ່ນວ່າເພິ່ນຕັ້ງຮ້ານຢູ່ທີ່ໄອຄອນສະຫຍາມເນາະ ແຕ່ວ່າບ່າວບຸນນີໄດ້ໄປໄທກໍຈະລອງໄປຫາເພິ່ນດູນະ ຈະດູອັນເພິ່ນໄວ້ນະທຸກຄົນ ແລ້ວກໍໄປພຸ້ນກໍຈະໄດ້ ຖ້າວ່າໄດ້ໄປນະ ມີໂອກາດໄດ້ໄປໄອຄອນສະຫຍາມກໍຈະໄດ້ໄປຖ່າຍໄປຊອກຫາເພິ່ນ. ແລະຜູ້ໃດທີ່ແບບດູຄລິບຂອງບ່າວບຸນມະນີວັນນີ້ນະທຸກຄົນ ກໍຢ່າລືມທີ່ຈະກົດໄລ ກົດ Subscribe ກົດຕິດຕາມນະ. ວັນນີ້ໜ້າຈະບໍ່ເຫັນລຸງໝ່ຳແລ້ວນະທຸກຄົນ ບໍ່ຮູ້ວ່າເພິ່ນຈະມາຈັກໂມງເນາະ ແຕ່ວ່າຕອນນີ້ມັນກະຮອດ 7 ໂມງແລ້ວ ບ່າວບຸນມະນີກໍຈະຂໍກັບກ່ອນນະທຸກຄົນ. ແຊບແຮງນະທຸກຄົນ ຈອກ 50,000 ຄຸ້ມກັບລາຄານະ ກາເຟໝໍ້ດິນ. ວ້າວ ແຊບນະທຸກຄົນ ເປັນນ້ຳໂກໂກ້ທີ່ບ່າວບຸນມະນີຊອບ ແຊບ ຊອບ ແລ້ວກະມັນມັກແຮງນະທຸກຄົນ. ກໍຂອບຄຸນທຸກຄົນນະຄັບ ທຸກຄົນທີ່ຕິດຕາມບ່າວບຸນມະນີ ທີ່ໄດ້ດູຄລິບຂອງບ່າວບຸນມະນີນະທຸກຄົນ ແຕ່ຕົ້ນຈົນຈົບ. ເຊື່ອວ່າວັນໜຶ່ງບ່າວບຸນມະນີໄດ້ໄປໄທກໍຈະໄປດູ ແລ້ວກໍໄປຖ່າຍບັນຍາກາດທີ່ໄທ. ຂອບຄຸນທຸກຄົນທີ່ຕິດຕາມນະຄັບ ຂອບຄຸນນະຄັບ ຂອບຄຸນມາກໆຄັບ ສະຫວັດດີຄັບ ບາຍບາຍ ສະບາຍດີເດີ. ຂອບຄຸນນະຄັບ ເມືອງໄທທີ່ໄດ້ມາຈັດງານນີ້ ຂອບຄຸນມາກໆຄັບ.